วิปัสสนาชุดนี้ก็ญาณปัญญาแท้แท้เนี่ยฌานตาลีปุตตระก็โตโตชินชินเลยขอท่าล่ะสิกายมีมาอีกาณาโกจีโกตมะตถะตะติปัญญาภิปริสานาทคุณาคุณาเจริญๆพระธรรมทัตทะ
ปริสาราธาสร้างที่สามาขานาโกยูปริปัญญาเนี่ยจริงจริงทัดทัดสร้างที่อย่างเอกายนวาวิวิเตจวานาดุขังอันตังกะไรปฏิအဲ့လိုခန္ဓာကိုယ်ကြီးကိုပရိပညာနဲ့ဉာဏ်ဉာဏ်ခါချက်စောင့်ကြည့်လိုက်ဒီခန္ဓာကိုယ်ကြီးရဲ့သဘောတွေကိုဘုဒ္ဓမြတ်ရာသိသိမလို့ခြင်းမလို့ခြင်းရဲ့ဒုက္ခရဲ့အဆုံးကရိစ္စတိမျက်မှောက်ပြုရတယ်။ဉာဏ်ဉာဏ်ချက်ရတဲ့ရှင်သာရိပုတ္တရာတို့တို့တို့ရှင်းရှင်းပေါ်အကြောင်းတော့မိမိတရားမိမိခန္ဓာကိုဉာဏ်နဲ့စောင့်ကြည့်ရမယ်။ဝိပဿနာဆိုတာရှာရှုတာမဟုတ်စောင့်ကြည့်ရမယ်။ဒီစောင့်ကြည့်ခြင်းရမယ်။လေလေဝန္တာရှိတယ်၊ပတ္တရှိတယ်။ဉာဏ်တဲ့ဘောရှိတယ်၊နာတဲ့ဘောရှိတယ်။ဉာဏ်တဲ့ဘောရှိတယ်၊တွေးတဲ့ဘောရှိတယ်။ဘုခန္ဓာကိုကြည့်နေအဲ့လိုမတူထူးခြားတဲ့သဘောတွေကိုကြည့်နေတာဝိသေသလက္ခဏာဉာဏ်နဲ့ကြားတာနဲ့တူဝိသေသလက္ခဏာဘုံဉာဏ်နဲ့ချောင်းသွားတာနဲ့တူဝိသေသလက္ခဏာနာရနဲ့ခေါင်းသားနဲ့တူဝိသေသလက္ခဏာအဲ့ဝိသေသလက္ခဏာဘယ်လိုလဲနောက်ဒီကြာညာနဲ့ကြည့်လိုက်တော့ချောင်းသုဒ္ဓါနဲ့ဖြစ်ပြီးပြည့်တယ်။ဘုန်းကြီးတို့ရဲ့သာသနာ့ကိုပြည့်တယ်။ကောင်းတာလည်းပြည့်တာပဲဆိုးတာလည်းပြည့်တာ။ပြည့်တဲ့သဘောကြတော့အကုန်လုံးတူတူကြီးပဲ။အကုန်လုံးတူတူကြီးပဲ။မညာ။မထူးတာကလာမညာ။အရောင်ပြည့်ချင်းချင်းရကိုမြင်နေပြီဆိုရင်သာမဏေလက္ခဏာကိုမြင်တယ်လို့ဆိုတော့ရှင်ဘိုင်းကဝိသေသလက္ခဏာမြောင်ရှုနောက်ကသာမဏေလက္ခဏာအပြည့်မြောင်ရှုဘာမှမရှိဝယ်လေးအပြည့်ထွက်လေးပြည့်ပြတ်ထိုင်လို့